ເດັກອ້ວນ. ຕົ້ມແຊບຂາໝູໝໍ້ໄຟໂບລານ. ໂອ້ຍ ໜາວໆຊີ້ເດີ ສົດນ້ຳ ຮອງຄໍ ລະລື່ນຄໍ. ຂາໝູຕົ້ມເປື່ອຍໆ ລະລາຍໃນປາກ ຈຸຍຊີ້ ຈຸຍຊີ້ເລີຍ. ໄດ້ຂາໝູມາກໍສັບ ສັບ ສັບ ເອົາໝູໄປດາດກ່ອນ. ສັບແລ້ວລ້າງທຳຄວາມສະອາດ ບາດນີ້ກໍເອົາໝູໄປດາດ ດາດໃນກະທະ ດາດໃຫ້ເນື້ອມັນຕຶງຊື່ໆ ໃຫ້ໝູມັນລັດໂຕ ແລ້ວກິນມັນຈະເດ້ງສູ່ລີ້ນ. ແລ້ວກໍໄປຕົ້ມນ້ຳ ຕົ້ມນ້ຳປະມານ 50 ນາທີ ຊົ່ວໂມງໜຶ່ງ ແລ້ວແຕ່ເຮົາຈະເອົາເປື່ອຍສ່ຳໃດ. ພໍຕົ້ມໄດ້ທີ່ບາດນີ້ ຂົ້ວຂ່າ ຕະໄຄ ໃບມະກູດ ຫອມແດງ ຂົ້ວໃຫ້ມັນຫອມຊະກ່ອນ. ເຮົາຈະບໍ່ໃສ່ທີແລກໄດ໋ ກັບທີ່ເຮົາຕົ້ມໝູນະ ເປັນຫຍັງຕິ ເລື່ອງກິ່ນສະໝຸນໄພມັນຈະອອກຫາຍ ລະເຫີຍຫາຍໄປເບິດ ເພາະເຮົາຕົ້ມນານ. ພໍໝູເຮົາເປື່ອຍແລ້ວ ເຮົາຈັ່ງຂົ້ວເນາະ ຂົ້ວຂ່າ ຕະໄຄ ໃບມະກູດ ຫອມແດງເຮົານະ ຂົ້ວໄປເລີຍ. ເຮົາຈັ່ງເອົາໃສ່ຕົ້ມຕໍ່ປະມານ 4 ເຖິງ 5 ນາທີນີ້ແຫຼະ ຢ່າໃຫ້ເກີນ 5 ນາທີ. ຖ້າເກີນ 5 ນາທີ ເຄື່ອງກິ່ນສະໝຸນໄພອອກເບິດ ບໍ່ໄດ້ຮອດກິ່ນ. ວິທີການຕົ້ມ ຕົ້ມແຊບ ຕົ້ມຍຳ. ປຸງລົດບາດນີ້ ປຸງລົດຕາມໃຈຊອບເທົ່ານັ້ນແຫຼະ. ເກືອ ຜົງນົວ ລົດດີ ນ້ຳປາ. ຜູ້ໃດມັກປ່ຽວຈັດກໍໝາກນາວ ກິ່ນຫອມໝາກນາວ ຫຼືວ່າມະຂາມປຽກກໍໄດ້ ແລ້ວແຕ່ຄົນມັກເນາະ. ເຈ້ກໍໃສ່ເຫັດລົງໄປນຳ ໃສ່ເຫັດ ໃສ່ພິກທອດ ພິກແຫ້ງທອດ ແລ້ວກໍເຮົາກໍໂຮຍຜັກເນາະ ໃສ່ກະເພົາເພີ່ມຄວາມແຊບຊີດຊາດເນາະ ໝາກນາວ ຫຼືວ່າມະຂາມປຽກ ຕາມໃຈຊອບ. ແຊບແນ່ນອນ.